ཡ་ཀ་ས་གསན་མཁན་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་། ད་རེས་ཨི་ཁ་ཐོག་ཨ་ཅང་ཚེ་རིང་དོན་གྲུབ་ལེ་དྲི་བ་ལྡེ་མོ་ཞིག་བོར་ར་མཛད་དེ་འདུག་ཇུ། ཀའོ། ང་ད་རེས་སེམས་བྱུང་51ནང་འབྲེལ་ཏེ་ལན་ཅིག་ཕུལ་བིན། ཞུས་པ་སང་ན་ད་ཡི་བའི་ནང་ནས་ཡང་ང་དང་ན་ག་ཁ་ཅིག་གི་ལ་མིག་བཅོས་ཏེ་ཞུ་ཐུབ་ན། དེ་ནས་སུ་ཞིག་ག་ཡང་ཐུགས་ཕན་གསོ་ཅེས་སང་ཡོང་ང་འགྲོ་གསུང་ང་རག། གསུངས་པ་སང་ན་ད་སྤྱིར་བཏང་ནས་ཡི་སེམས་སེམས་བྱུང་ཟེར་ན་མཉམ་པོ། དེ་ནས་དབུ་མཐའ་ནང་གོ་ཨ། དེ་ལ་དོན་མཐོང་རྣམ་པར་ཤེས། དེ་ཡི་ཁྱད་པར་སེམས་ལས་བྱུང་གསུངས་སོ་ད། གཙོ་སེམས་ཟེར་ན་མཉམ་པོ། དེ་ནས་རང་རང་ཡི་སེམས་མི་ཀ་ཞིག་འཇུག་ག་ན་དེ་འཇུག་ཅེས་ཅན་ནི་ཡུལ་ལས་དེ་ནས་དོན་དག་པོ་གཙོ་བོ་ཁོ་རང་དེ་བོ་ལ་ང་དང་ཅི་ཅོག་དམིགས་ཏེ་ཟེར་ར་ཙོགས་དང་འཛིན་པ་ཞུ་ནོག་པ། ཡང་ན་དེ་ནས་དོན་དག་ཁོ་རའི་ངོ་བོ་ཁྱེར་ཏེ་ན་ག་ཟུག་ཡིན་མིན་ཅི་གནས་སྟངས་ཅིག་ཡོད་མེད་དེ་བོ། དེ་ནས་ཁོ་རང་རང་སྟོབས་པའི་ཁ་ནས་ད་རྒྱུས་ཆ་ཐུབ་མཁན་བོ་ལ་གཙོ་སེམས་ཟེར་ཏེ་ཞུ་ཡོད་ཀྱག་ཧ་ན་ལེ། དཔེར་ན་ང་དང་མིག་གི་རྣམ་པར་ཤེས་པ་ཙོགས་ཤིག་ཡིན་ན། འོ་ད་དེ་ནི་མིག་གི་རྣམ་པར་ཤེས་པ་བས་ཀའོ་མཐོང་ཅེས་ཅན་ནི་ཡུལ་ལས་གནས་སྟངས་བོ་ཁོ་རང་གཙོ་བོ་ད་ཁོས་མཐོང་བཅུག་ཅེས་ཅན་ནི་འགྱུར་ར་ཀྱག་པ་དེ་ལས་པོ། དེ་ནི་ང་དང་ད་རང་རང་སོ་སོ་ཡང་ག་ཟུག་ཞིག་ག་ཅི་ལོག་ག་ན་ཕི་ལོག་ག་མཐོང་ཅེས་ཅན་ཅིག་ཡིན་འགྲོ་ཅི་དང་ཅི་ཞིག་ཡིན་ན་དེ་བོ་ལ་དེ་ནི་ང་དང་ཨ་བ་མཐོང་ཅེས་ལྟ་ཙ་ན་ཟེར་ར་ཙོགས་སེ་གནས་སྐབས་ལ། དེ་ནས་ལྟ་ཅེས་ཅན་ནི་ཡུལ་ལས་ཁོའི་ཁྱེར་ཏེ་ན་ཁྱད་ཆོས་པོ་ག་ཟུག་ཡིན་མིན་དེ་ཁྱད་པར་སོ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 ་ནས་ཅི་ཅི་ཡོད་མེད་དེ་བས་དེ་ནས་ཁའོ་དོན་དག་ཚང་མ་རང་རང་རང་སྟོབས་པས་དེ་ནས་ང་དང་ཧ་གོ་ཐུབ་ཅེས་ཤེས་ཐུབ་ཅེས་ཅན་པོ་ལ་དེ་ནས་སེམས་བྱུང་ཟེར་ཏེ་ཞུ་ཡོད་ཀྱག། ད་དཔེར་ན་ང་དང་མིག་གི་རྣམ་པར་ཤེས་པའི་ནང་རགས་ཏེ་ཡོང་མཁན་ནི་དེ་ནས་ང་དང་ཚོར་བ་ཟེར་ཙོགས་ཀུན། འོ་དེ་ཀུན་ད་མིག་གི་རྣམ་ཤེས་ད་རེས་ང་དང་མཐོང་མཁན་གཅིག་པོ་མིན་པ་དེ་ནང་འབྲེལ་ཏེ། དེ་ནས་ཁོའི་ཁྱད་ཆོས་སོགས་པོ་ང་དང་ཧ་གོ་ཐུབ་ཅེས་ཅན་ནི། འོ་དེ་ཙོགས་པོ་ལ་ད་ང་དང་སེམས་བྱུང་ཟེར་ཏེ་ཞུ་ཡོད་ཀྱག་ཧ་ན་ལེ། ད་གསུངས་པ་སང་ནི་སེམས་བྱུང་པོ་ལ་སྤྱིར་བཏང་ནས་ད་སེམས་སེམས་བྱུང་ངི་དབྱེ་བ་དེ་ནས་སྣ་མིན་སྣ་ཚོགས་མང་པོ་ཞིག་གི་གསུངས་ནོག། ད་ང་དང་ནམ་རྒྱུན་ནས་མངོན་པ་གོང་མ་དེ་ནས་མངོན་པ་ཀུན་བཏུས། མངོན་པ་འོག་མ། མངོན་པར་མཛོད་ཟེར་ཏེ་ད་མངོན་པ་གོང་འོག་གཉིས་སུ་ཡོད་དེ་ནོག་པ་ལེ། གསུངས་པ་སང་ནི་ད་ད་རེས་ངའི་སེམས་བྱུང་51ཡོད་ཀྱག་ཞུ་མཁན་བོ་གཙོ་བོ་དེ་ནི་མངོན་པ་གོང་མ་མངོན་པ་ཀུན་བཏུས་ནང་ང་གསུངས་མཁན་ནང་བཞིན་ཅིག་ཞུས་ཏེ་ཡིན། དེ་ནི་མངོན་པ་འོག་མ་མཛོད་དེ་ནང་ཁུག་ཙོགས་ཤིག་ཞུས་ན་ནི། ད་གཙོ་བོ་ནང་པའི་གྲུབ་མཐའ་སྨྲ་བ་བཞིའི་ནང་ནས་དེ་ནི་ང་དང་བྱེ་བྲག་སྨྲ་བའི་དགོངས་པ་ནང་འབྲེལ་ཏེ་དེ་ནི་ག་ཟུག་གོ་དེའི་ལུགས་ནང་བཞིན་བཅོས་ན། ད་ཤེས་བྱ་ཐམས་ཅད་གཞི་ལྔའི་ནང་ཁུ་བ་བསྡུས་ཏེ་དེ་བས་ན་ནི་ད་ན་གཞི་གཅིག་གཅིག་ཅི་ནོག་ཞུ་ན་ད་འཁོར་སེམས་བྱུང་གི་གཞི་ཞུ་མཁན་པའི་ནང་ང་དེ་ནི་སེམས་བྱུང་ད་46ཡོད་ཀྱག་ཟེར་ཏེ་གསུངས་ཏེ་ཡོད་ཀྱག། གསུངས་པ་སང་ན་ད་ཡི་ཚང་མར་གཙོ་བོ་དེ་ནི་ང་དང་སེམས་སེམས་བྱུང་གི་རྣམ་གཞག་ཀུན་དམིགས་བསལ་ལས་དེ་ནི་ང་དང་ཚད་མ་རིག་པའི་གཞུང་ཀུན་ནང་འབྲེལ་ཏེ་སོ་སོ་མ་ནི་ཡོང་ང་ནོག་ཞུ། གསུངས་པ་ད་ང་དང་སེམས་སེམས་བྱུང་པོ་ལ་འདོད་ཚུལ་སྣ་ཁ་གཉིས་སུ་ཡོད་མཁན་ནི་ནང་ནས་དེ་ནི་ང་ཞུ་མཁན་པོ་51པོ་གཙོ་བོ་མངོན་པ་ཀུན་བཏུས་ནང་ང་གསུངས་མཁན་ནང་བཞིན་ཞིག་ཞུས་ཏེ་ཡིན། ད་དེ་བའང་སྡེ་ཚན་དྲུག་གི་ནང་ང་ཕེས་ཏེ་དེ་ནི་ང་དང་51ཡོད་ཀྱག་ཟེར་ཏེ་གསུངས་ང་ནོག། ད་དེ་བས་ན་སྡེ་ཚན་དང་པོའི་ནང་ང་དེ་ནི་ཚོར་བ་ལ་སོགས་པ་ཀུན་འགྲོ་ལྔ་ཟེར་ཏེ་གསུངས་ང་ནོག་ཧ་ལ་ལེ། ད་ཚོར་བ་ལ་སོགས་པ་ཟེར་ན་མཉམ་པོ་སོགས་སྒྲའི་ནང་འདུ་ཤེས་ནང་སེམས་པ་རེག་པ་ཡིད་ལ་བྱེད་པ་ཟེར་ཏེ་ད་འོ་དེ་ཙོགས་ཡོང་ང་ནོག། གསུངས་པ་ད་དེ་བས་ན་ནི་མགོ་མ་ང་དང་ཡང་ད་ཉེ་རང་དག་ས་ཡི་ཀུན་འགྲོ་ལྔ་བའི་སྐོར་ལ་ཤོད་མོལ་ལ་ཟེར་ཏེ་ཧ་ལ། གསུངས་པ་ད་ཡི་བས་ན་དོན་དག་མདོར་བསྡུས་ཤིག་ང་དང་ཞུས་ན། ད་ཀུན་འགྲོ་ལྔ་ཟེར་དགོས་ཤེས་ཅན་ནི་རྒྱུ་མཚན་པོ་ཁོ་རང་ཅི་ཁ་ནས་ཡོང་ཀྱག་ཞུ་ན། འོ་དེ་ང་དང་ཚོར་བ་འདུ་ཤེས་སེམས་པ་རེག་པ་ཡིད་ལ་བྱེད་པ་ཟེར་ཙོགས་ཀུན། དེ་ནི་ག་ཟུག་ང་དང་ད་གཙོ་སེམས་མི་ནང་མཉམ་པོ་རགས་ཏེ་ག་ཟུག་གི་སེམས་ཅིག་ན་ད་དེ་ཚང་མ་ཡོང་དགོས་སྲིད་ཀྱག་ཁོ་མེད་ཀ་མེད། དེ་བས་མཇུག་མ་ནས་ཁོ་ཆ་མཁན་པའི་བྱས་ཏེ་དེ་བོ་ལ་ཀུན་འགྲོ་ཟེར་ཏེ་ཞུ་ཡོད་ཀྱག་ད། ཡང་མེད་ན་ང་ཏང་ཀུན་འགྲོ་ཟེར་མཁན་པོ་དགེ་བ་ནང་མི་དགེ་བ་ཚང་མའི་དེ་ནི་ག་ཟུག་སེམས་ཅིག་ཡིན་ན་དེ་བས་ན་མཉམ་པོ་རགས་ཏེ་ཡོང་དགོས་མཁན་ཡིན་མཁན་བས་བཞག་སྟེ་དེ་བོ་ལ་ཀུན་འགྲོ་ཟེར་ཏེ་ད་ཞུ་ཡོད་ཀྱག་ཧ་ལ་ལེ། སོང་པ་སང་འོ་དེ་བོ་ལ་ཀུན་འགྲོ་ལྔ་ཟེར་ཏེ་ཞུ་དགོས་ཤེས་རྒྱུ་མཚན་དེ་ཟུག་ཞིག་ཡིན་འགྲོ་ཞུ། དེ་ནས་ད་ཚོར་བ་ཟེར་མཁན་པོ་གཙོ་བོ་ག་ཟུག་ཞིག་ཡིན་ཀྱག་ཞུ་ན་ད་ང་ཏང་ཡིན། ད་རང་ག་ཟུག་གི་ཡུལ་ཅིག་ནང་འཕྲད་དེ་དེ་བས་ཁ་ནས་དེ་ནས་ང་ཏང་ད་ཅི་ཅོ་ག་རེ་ཚོར་བ་སྣ་མིན་སྣ་ཚོགས་ད་ཡོང་ཐུབ་ཅེས་ཅན་ནས་ད་ང་ཏང་སེམས་བྱུང་གི་རིགས་ཤིག་ག་འོ་ད་དེ་ནས་དེ་བོ་ད་ཚོར་བ་ཟེར་ཏེ་གཙོ་བོ་ལས་སླ་མོ་ཅོ་ན་དེ་ཟུག་ཤིག་གོ་ན་འགྲིག་ག་འགྲོ། དེ་ནས་འདུ་ཤེས་ཟེར་མཁན་པོ་ད་དམིགས་བསལ་ལ་ང་ཏང་མཐོང་ཅེས་ཅན་ནི་ཡུལ་པོ་ནང་དེ་ནས་མཐོང་མཁན་ནི་དབང་པོ་རྣམ་པར་ཤེས་པ་གསུམ་ཀ་དེ་ནས་ང་ཏང་དེ་ཚང་ཀ་འདུས་ཏེ་དེ་ཚང་ཀ་ཐུག་ས་ན་མཉམ་པོ་དེ་ནས་ཡུལ་ལས་ཀ་བོ་ཁྱེར་ཏེ་ན་དོན་དག་དམིགས་བསལ་ཅིག་ང་ཏང་ཡོད་མཁན་པོ་ད། དེ་བོ་ཁྱེར་ཏེ་ན་ཡུལ་ཟུག་ཞིག་འདུག་ག་ལ་བསམ་མཁན་ནི་ཁོའི་རྒྱུས་ཆ་ཐུབ་མཁན་དེ་བོ་ལ་དམིགས་བསལ་བཅོས་ཏེ་ཁོ་ད་ང་ཏང་ཅི་ཅོ་ག་རེ་ཧ་གོ་ཐུབ་མཁན་ཙོགས་ཤིག་ག་དེ་ནི་ང་ཏང་ད་ཚད་མར་འཛིན་པ་ཟེར་ཏེ་ཞུ་རོ། ད་སོང་པ་སང་འོ་དེ་ཙོགས་ཡུལ་ལས་དོན་དག་པོ་ལ་དམིགས་བསལ་བཅོས་ཏེ་ལྟ་ཐུབ་མཁན་ཟེར་ནང་འོ་ད་དེ་ཟུག་ཞིག་ལ་དེ་ནི་ང་ཏང་སེམས་བྱུང་ཅིག་ལ་དེ་ནི་འདུ་ཤེས་ཟེར་ཏེ་ཞུ་ཡོད་ཀྱག། ད་སེམས་པ་ཟེར་མཁན་པོ་ད་ང་ཏང་སེམས་ཁོ་རང་རང་གི་མཚུངས་ལྡན་དུ་གྱུར་པའི་དེ་ནི་ང་ཏང་སེམས་ད་དེ་ཟུག་གི་སེམས་ཅིག་ཡིན་མཁན་ལ་ད་དེ་སེམས་པའི་དེ་ནི་ག་ཟུག་ང་ཏང་ཡུལ་ལས་རིགས་པོ་ད་ཡང་ན་ང་ཏང་སྐུལ་ཐུབ་མཁན་ཅོ་ཅེས་ཅན་ནི་འོ་ད་དེ་ནི་དེ་ཙོགས་ཀྱི་ལས་ཅོ་མཁན་ཅིག་ལ་དེ་ནི་ང་ཏང་སེམས་བྱུང་ཞིག་ག་སེམས་པ་ཟེར་ཏེ་ཞུ་ཡོད་ཀྱག་ཧ་ལ་ལེ། དེ་ནས་རེག་པ་ཟེར་མཁན་པོ་ད་དེ་རིང་ང་ལ་ཙོགས་ཡུལ་དང་དབང་པོ་རྣམ་པར་ཤེས་པ་གསུམ་འདུས་ཏེ། དེ་ནས་དེ་བོ་ལ་ཁ་དེ་ནས་ང་ཏང་ཚོར་བ་བདེ་བ་མི་བདེ་བ་དེ་ནས་བཏང་སྙོམས་ལ་སོགས་པ་ག་ཟུག་ཞིག་ཡོང་ན་དེ་ཡོང་ན་མཉམ་པོ་དེ་བོ་མྱོང་ཐུབ་ཅེས་ཅན་ནི་ད་དེ་རང་ཙོགས་ཙོགས་སུ་ཧ་གོ་ཐུབ་ཅེས་ཅན་ཅིག་ག་འོ་ད་དེ་ཟུག་གི་ཁོའི་ལས་ཅོ་མཁན་ཅིག་ལ་དེ་ནས་ང་ཏང་ཅི་ཞུ་ཡོད་ཀྱག་ཞུ་ན་རེག་པ་ཟེར་ཏེ་ཞུ་ཡོད་ཀྱག། ད་ཡིད་ལ་བྱེད་པ་ཟེར་མཁན་པོ། དེ་ནས་སེམས་ག་བོ་རང་དང་མཚུངས་ལྡན་ཡིན་མཁན་ནི་དེ་ནས་སེམས་ད་དེ་བོ་ཁྱེར་ཏེ་ན་དམིགས་ཅེས་ཅན་ནི་ཡུལ་པོ་ལ་སོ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 ་ཞིག་ནས་དེ་ནས་ང་ཏང་ཁོས་དེ་འཛིན་ཐུབ་ཅེས་ཅན་ཅིག་ག་དེ་ཟུག་གི་བྱེད་ལས་ཅོ་མཁན་ཅིག་གི་སེམས་བྱུང་ཅིག་ག་ནི་ཡིད་ལ་བྱེད་པ་ཟེར་ཏེ་ཞུ་ཡོད་ཀྱག་ཞུ། ཞུ་ཡོད་པ་སང་ད་ཡོད་དོན་དག་དེ་ནི་མདོར་བསྡུས་ཤིག་ཅོས་ཏེ་དེ་ཟུག་ཞིག་ཡིན་འགྲོ་ཟེར་ཏེ་ཞུ་ཅེས་ཡིན་ཞུ་ལེ། འོ་ད་ཨི་ཀ་བོ་ཁྱེར་ཏེ་ང་ཏང་དག་ས་གཙོ་བོ་ད་ཨི་བོ་ཁྱེར་ཏེ་ན་ད་རིང་ང་ལ་ཞུ་མཁན་ཙོགས་ནོག། སེམས་ཅིག་ཡིན་པ་ནི་ཕན་ལ་ད་ཨི་དགེ་བ་དང་མི་དགེ་སེམས་ག་ཟུག་ཞིག་ཡིན་ན་ཡང་འོ་ད་ཨི་ཚང་མ་སེམས་བྱུང་51འི་ནང་ན་ཡིན་ནོག། དེ་ནི་དེ་ནང་ན་ཁྱེར་ཏེ་ཨི་བོ་རང་བཞིན་ནི་ཁོ་རང་ཡོང་ང་ནོག་ཟེར་ཏེ་ཞུ་ཅེས་ཡིན་ཞུ་ལེ།